ຄລິບນີ້ຊາຫຽນຈະມາສອນໃຊ້ພາສາຕ່າງດ້າວທີ່ຊາຫຽນໃຊ້ເນາະ. ເຫັນມີຄົນຖາມມານະວ່າ ອ້າຍໃຊ້ພາສາຫຍັງໃນການຕັດຄລິບລົງຄລິບຫັ້ນນະ. ເອົາລະ ເຮົາມາເລີ່ມກັນເລີຍດີກວ່າເນາະ. ຂັ້ນຕອນແລກໃຫ້ທຸກຄົນເພີ່ມກະດາດເຂົ້າມາກ່ອນຫັ້ນນະ ກ່ອນທີ່ອ້າຍຊາຫຽນຈະສອນຫັ້ນນະ. ເອົາລະ ຫຼັງຈາກທີ່ທຸກຄົນເພີ່ມກະດາດກັນເຂົ້າມາແລ້ວ ເຮົາມາສອນກັນເລີຍດີກວ່າ. ເຮົາມາເລີ່ມຈາກສັບແລກທີ່ເຮົາຈະໃຊ້ກ່ອນເລີຍເນາະ. ເອົາລະ ມາເລີ່ມຈາກສັບແລກຂອງເຮົາກໍຄື PEP ມັນກໍຈະອ່ານໄດ້ວ່າຜີນັ້ນເອງເນາະທຸກຄົນ. ແລະຄຳຕໍ່ມາກໍຄື LV ເອີຍ ບໍ່ໃຊ່ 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 LIVE ມັນຈະໄດ້ຄຳວ່າເລີບນັ້ນເອງ. ແລະຄຳຕໍ່ມາກໍຄື ຫໍຫີບ ມໍມ້າ ມັນກໍຈະໄດ້ຄຳວ່າຫົມນັ້ນເອງ. ແຕ່ຕອນນີ້ມັນຍັງຕິດຢູ່ທີ່ພາສາອັງກິດເນາະ ທີ່ວ່າເຮົາອາດຈະບໍ່ໄດ້ໃຊ້ນັ້ນເອງ. ເພາະສະນັ້ນເຮົາຈະມາແປງຄຳວ່າເລີບເປັນຄຳວ່າຊອບນັ້ນເອງ. ເອົາລະ ໃນຕອນນີ້ເຮົາກໍໄດ້ສັບທີ່ເຮົາຕ້ອງການຈະເອົາມາໃຊ້ສື່ໃນພາສາຕ່າງດ້າວຂອງເຮົາແລ້ວເນາະ. ແລະຕໍ່ມາເຮົາກໍຈະມາປະສົມຄຳກັນນັ້ນເອງ ໂດຍຄຳແລກກໍຄືຄຳວ່າຜີ ຄຳຕໍ່ມາກໍຄືຄຳວ່າຊອບ ແລະຄຳຕໍ່ມາອີກກໍຄືຫົມ ແລະເມື່ອຜີຊອບຫົມ ມັນກໍເລີຍກາຍເປັນຜົມຊອບຜີ.